ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ. ܐܝܕܐ ܝܘܡܐ ܚܕܒܫܒܐ، ܐܝܟ ܕܡܘܕܟܪܗ ܩܫܐ ܢܝܠܘܣ، ܚܕܒܫܒܐ ܐܚܪܝܐ ܕܫܒܘܥܐ ܕܕܢܚܐ، Epiphany، ܘܡܢ ܚܕܒܫܒܐ ܕܒܐܬܝܐ ܝܠܗ ܐܢ ܐܠܗܐ ܒܣܡܐ ܠܗ ܒܬ ܥܒܪܚ ܓܘ ܫܒܘܥܐ ܕܨܘܡܐ، ܒܬ ܫܪܐ ܨܘܡܐ ܡܪܢܝܐ، ܘܐܢ ܐܠܗܐ ܒܣܡܐ ܠܗ ܓܢܝ ܒܬ ܥܒܕܢ ܪܙܐ ܘܒܬ ܗܡܙܡܢ ܒܘܬ ܨܘܡܐ ܡܪܢܝܐ. ܐܕܝܘܡ ܡܢܕܝ ܩܕܡܝܐ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܡܢܚܐ ܝܘܣܦ، ܘܒܦܪܝܫܐܝܬ ܩܐ ܐܚܘܢܢ ܚܣܝܘܬܐ ܡܪܝ ܐܝܣܚܩ، ܘܗܪ ܕܗܝ ܥܕܢܐ ܙܐ ܒܢܝ̈ ܒܝܬܗ ܩܫܐ ܘܝܠܝܡ، ܘܫܡܫܐ ܝܘܐܝܠ، ܫܡܫܐ ܫܡ ܓܘ ܫܝܟܓܘ ܕܝܢܐ ܝܠܕ̈ܐ ܕܥܡܬܐ ܕܝܗ، ܘܩܐ ܟܠܗ ܐܢܫ̈ܐ ܘܚܙܡܢ̈ܐ ܕܡܢܚܐ ܝܘܣܦ، ܡܪܝܐ ܡܢܝܚ ܠܗ ܥܡ ܟܐܢ̈ܐ ܘܙܕܝܩ̈ܐ، ܘܥܡ ܟܠܗ ܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ، ܘܩܐ ܕܐܢܝ ܕܝܢܐ ܡܪ̈ܥܐ، ܕܡܪܝܐ ܒܣܡ ܠܗܘܢ، ܡܩܝܡ ܠܗܘܢ ܡܢ ܫܘܝܬܐ ܕܡܪܥܐ. ܐܕܝܘܡ ܓܘܒܝ ܠܝ ܩܐ ܕܝܘܟܘܢ ܐܦܢ ܝܠܗ ܚܕܒܫܒܐ، ܐܝܢܐ ܬܪܝ ܚܕܒܫܒܢ̈ܐ ܐܣܝܪ̈ܐ ܒܥܘܕܠܐ، ܗܢܐ ܘܕܝܢ ܚܕܒܫܒܐ ܕ7 ܘܚܕܒܫܒܐ ܕ8 ܕܕܢܚܐ، ܐܝܢܐ ܓܘܒܝ ܠܝ ܐܘܢܓܠܝܘܢ ܕܚܕܒܫܒܐ ܕ7 ܩܕ ܗܡܙܡܢ ܥܠܗ، ܘܒܟܪܝܘܬܐ ܙܐ ܒܬ ܗܡܙܡܢ ܚܕ ܡܢܕܝ ܒܣ ܕܘܟܪܢܐ ܕܡܪܝ ܒܢܝܡܝܢ ܣܗܕܐ. ܐܘܢܓܠܝܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ ܘܩܦܠܐܘܢ 8. ܟܕ ܒܝܕܥܝܐ ܝܘܚ، ܦܪܝܫܐܝܬ ܐܢܝ ܕܝܢܐ ܒܠܕ ܒܗܡܙܡܢ ܕܡܪܝܐ ܒܟܬܒܐ ܩܕܝܫܐ، ܩܕ ܓܘ ܩܦܠܐܘܢ ܝܢ إصحاح ܝܢ chapter ܕ5 ܘ6 ܘ7 ܡܢ ܡܬܝ، ܒܝܕܥܝܐ ܝܘܚ ܝܠܗ ܗܝ موعظة ܕܗܘܐ ܠܗ ܥܠ ܛܘܪܐ، the Sermon on the Mountain ܝܩܪܝ ܠܗ، ܐܝܢܝ ܕܓܘܗ ܡܪܢ ܝܫܘܥ ܡܫܝܚܐ ܒܕܡܝܬܐ ܕܡܘܫܐ، ܕܐܟܝ ܕܡܘܫܐ ܣܩ ܠܗ ܠܛܘܪܐ ܘܩܘܒܠ ܠܗ ܓܠܝܢܐ ܡܢ ܡܪܝܐ ܐܠܗܐ. ܐܕܝܘܡ ܗܪ ܡܪܝܐ ܐܠܗܐ ܒܓܢܗ ܝܠܗ، ܐܝܢܐ ܠܒܝܫܐ ܐܢܫܘܬܐ ܕܝܢ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܒܣܝܩܐ ܝܠܗ ܥܠ ܛܘܪܐ ܘܟܢܫܐ ܪܒܐ ܘܬܠܡܝ̈ܕܐ ܒܬܝܒܐ ܝܠܗ. ܐܢ ܓܫܩܝܬܘܢ ܝܠܗ ܩܦܠܐܘܢ ܕ5 ܘ6 ܘ7، ܝܠܗ ܚܕܐ ܡܠܦܢܘܬܐ ܪܒܐ ܪܘܚܢܝܬܐ ܘܪܒܐ ܒܣܡܬܐ، ܐܝܢܝ ܕتفوق، ܝܠܗ transcend ܥܒܕܐ ܠܗ ܝܕܥܬܐ ܘحكمة ܕܒܪܢܫܐ، ܘܕܐܟܝ ܡܠܦܐ ܠܗ ܒܪܢܫܐ ܚܝ̈ܐ ܡܢ ܐܚܘܢܗ، ܡܢ ܐܠܗܐ ܒܓܢܗ، ܡܢ ܐܚܘܢܗ ܒܪܢܫܐ. ܐܢܐ ܓܘ ܕܐܝܢ ܠܐ ܥܒܪܢ، ܐܝܢܐ ܗܘ ܡܢܕܝ ܒܣܝܡܐ ܩܕ ܡܪܢ ܝܫܘܥ ܡܫܝܚܐ ܗܡܙܘܡܐ ܝܠܗ ܓܘ ܡܢ ܕܐܢܝ ܩܦܠܐܘܢ̈ܐ ܓܘ ܚܕܐ ܕܘܟܐ ܒܐܡܪܐ ܝܠܗ: ܟܠ ܡܢܕܝ ܕܒܣܡܐ ܠܘܟܘܢ ܕܥܒܕܝ ܩܐ ܕܝܘܟܘܢ ܒܢܝ̈ܢܫܐ، ܗܕܟܐ ܐܘܦ ܐܚܬܘܢ ܥܒܘܕܘܢ ܩܐ ܕܝܗܝ. ܐܗܐ ܝܠܗ ܗܝ ܐܡܪܚ قاعدة ذهبية ܡܨܚ ܐܡܪܚ ܠܗ. ܐܢ ܐܢܐ ܒܥܝܢ ܐܢܫ̈ܐ ܩܕ ܡܝܩܪܝ ܠܝ، ܓܪܓ ܐܢܐ ܡܝܩܪܢ ܩܐ ܐܢܫ̈ܐ. ܐܢ ܒܥܝܢ ܐܢܐ ܐܢܫ̈ܐ ܩܕ ܡܚܒܝ ܠܝ، ܓܪܓ ܐܢܐ ܡܚܒܢ ܩܐ ܐܢܫ̈ܐ. ܐܗܐ ܝܠܗ ܗܝ قاعدة ذهبية ܩܕ ܡܫܝܚܐ ܝܗܒܐ ܠܗ ܗܡܙܡܢ ܐܝܢܐ ܬܘܡܡܐ ܠܗ. ܡܫܝܚܐ ܡܘܚܒ ܠܗ ܩܐ ܥܠܡܐ، ܡܫܝܚܐ ܚܝܘܗ ܝܗܒܐ ܠܗ ܒܘܬ ܚܛܪ ܕܥܠܡܐ، ܗܘܐ ܠܗ ܛܘܦܣܐ ܫܦܝܪܐ ܘܡܪܕܝܢܐ ܩܐ ܡܪܝܐ ܐܠܗܐ ܒܒܘܗ، ܘܝܠܗ ܚܕ ܛܘܦܣܐ ܩܐ ܕܝܢ ܩܕ ܐܚܢܢ ܝܠܦܚ ܒܕܘܒܪܐ ܕܝܗ. ܐܝܡܢ ܒܚܙܝܐ ܝܘܚ ܩܕ ܡܪܢ ܝܫܘܥ ܡܫܝܚܐ ܓܘ ܕܐܢܝ ܬܠܬܐ ܩܦܠܐܘܢ̈ܐ، 5 ܘ6 ܘ7 ܕܡܬܝ ܐܝܟ ܕܐܡܝܪܝ، ܐܝܡܢ ܦܪܩܐ ܝܠܗ ܡܢ ܗܡܙܡܢ ܕܝܗ ܥܠ ܛܘܪܐ، ܡܠܦܢܘܬܗ ܡܥܓܒܢܬܐ ܒܝܗܒܐ ܝܠܗ، ܒܐܡܪܐ ܝܠܗ ܨܠܐ ܠܗ ܡܢ ܛܘܪܐ. ܘܗܡܫܐ ܛܘܪܐ ܝܪܡܙ ܠܕܗܝ ܕܘܟܐ ܩܕ ܐܚܢܢ ܡܨܚ isolate ܥܒܕܚ ܠܗ ܓܢܢ، ܡܨܚ ܗܡܫܐ ܦܪܫܚ ܠܗ ܓܢܢ ܡܢ ܥܠܡܐ، ܩܕ ܡܨܚ ܚܝܚ ܩܘܪܒܐ ܒܘܫ ܙܘܕܐ ܠܓܒܐ ܕܡܪܝܐ ܐܠܗܐ. ܚܕܟܡܐ ܓܗ̈ܐ ܒܚܙܝܬܘܢ ܩܕ ܡܪܢ ܓܢܗ ܙܐ ܒܣܝܩܐ ܝܠܗ ܠܛܘܪܐ، ܡܥܒܘܪܐ ܝܠܗ ܟܠܗ ܥܕܢܗ ܒܨܠܘܬܐ. ܗܕܟܐ ܐܘܦ ܐܚܢܢ ܒܕܐܗܐ ܦܨܠܐ ܒܚܙܝܐ ܝܘܚ ܩܕ ܡܫܝܚܐ ܐܦܢ ܒܣܝܩܐ ܝܠܗ ܠܛܘܪܐ، ܗܡܘܢܐ ܝܘܚ ܩܕ ܬܠܡܝ̈ܕܗ ܘܟܢܫܐ ܕܝܠܗ ܡܢܗ، ܐܝܢܐ ܒܝܗܒܐ ܝܠܗ ܐܗܐ ܡܠܦܢܘܬܐ، ܐܝܟ ܕܐܡܝܪܝ ܚܪܬܐ ܒܨܠܝܐ ܝܠܗ ܩܕ ܨܠܐ ܓܘ ܥܠܡܐ. ܨܠܝܬܐ ܕܡܢ ܛܘܪܐ ܝܠܗ ܨܠܝܬܐ ܓܘ ܥܠܡܐ. ܘܐܝܡܢ ܡܢ ܨܠܝܬܐ ܡܢ ܛܘܪܐ ܒܨܠܝܐ ܝܠܗ ܓܘ ܩܦܠܐܘܢ 8، ܚܪܝܫܐ ܒܚܙܝܐ ܝܘܚ ܡܢ ܒܬܪ ܕܐܢܝ ܗܡܙܡܢ̈ܐ ܫܦܝܪ̈ܐ ܥܠ ܛܘܪܐ، ܒܚܙܝܐ ܝܘܚ ܒܐܡܪܐ ܒܐܬܝܐ ܝܠܗ ܚܕ ܐܢܫܐ ܟܣܠܗ، ܩܕ ܐܘܐ ܐܢܫܐ ܝܗܘܐ ܓܪܒܢܐ. ܝܥܢܝ ܐܝܬ ܗܘܐ ܠܗ ܐܝܟ ܕܐܡܪܚ ܡܪܥܐ ܕجذام ܝܩܪܝ ܠܗ، ܝܢ leprosy. ܐܗܐ ܡܪܥܐ ܝܠܗ ܚܕ ܡܪܥܐ ܓܪܒܢܐ، ܓܠܕܐ ܕܒܪܢܫܐ ܝܠܗ، ܦܬܐ ܕܒܪܢܫܐ، ܪܫܐ ܕܒܪܢܫܐ، ܟܠܗ ܦܓܪܐ ܕܒܪܢܫܐ ܝܗܘܐ ܓܪܒܢܐ، ܚܕ ܡܪܥܐ ܝܠܗ ܪܒܐ ܪܒܐ ܓܢܓܙܢܐ. ܐܗܐ ܐܢܫܐ ܒܐܬܝܐ ܝܠܗ ܠܓܒܐ ܕܡܪܢ، ܘܩܕ ܒܐܡܪܐ ܝܠܗ ܩܐ ܡܪܢ ܒܪܟܐ ܝܠܗ ܩܡ ܕܝܗ، ܒܐܡܪܐ ܝܠܗ ܐܢ ܐܢܬ ܒܣܡܐ ܠܘܟ ܡܨܬ ܩܕ ܕܟܬ ܠܝ. ܗܠܒܬ ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܚܕ ܡܢܕܝ ܒܟܪܝܘܬܐ ܒܣ ܕܐܗܐ ܡܪܥܐ، ܐܗܐ ܡܪܥܐ ܕܓܪܒܐ، ܐܝܟ ܕܐܡܪܝ، leprosy. ܐܗܐ ܡܪܥܐ، ܐܢ ܓܫܩܚ ܓܘ ܥܬܝܩܬܐ ܝܢ ܓܘ ܐܘܪܝܬܐ ܝܢ عهد القديم، ܒܬ ܚܙܚ ܓܘ ܡܠܦܢܘܬܐ ܒܐܡܪܐ ܝܠܗ ܩܕ ܟܠ ܚܕ ܐܢܫܐ ܕܐܝܬ ܗܘܐ ܠܗ ܐܗܐ ܡܪܥܐ، ܓܪܓ ܠܐ ܚܒܛ ܒܐܢܫ̈ܐ، ܓܪܓ ܠܐ ܫܪܐ ܓܘ ܨܠܘܬܐ، ܓܪܓ ܠܐ ܩܪܒܢ ܠܐܢܫ̈ܐ، ܘܗܝܟ ܐܢܫܐ ܓܪܓ ܠܐ ܩܪܒܢ ܐܠܗ. ܒܘܬ ܕܐܗܐ ܗܘ ܐܢܫܐ ܐܝܡܢ ܕܐܡܪܚ ܕܐܝܬ ܗܘܐ ܠܗ ܐܗܐ ܡܪܥܐ ܓܪܓ ܟܠܝ ܗܘܐ ܡܢ ܪܚܩܐ ܙܐ، ܘܐܝܬ ܗܘܐ ܠܗ ܚܕܐ ܠܒܫܬܐ ܦܪܝܫܬܐ ܕܓܢܗ، ܘܫܪܝ ܗܘܐ ܡܩܘܚܐ ܘܒܐܡܪܐ ܩܕ ܐܢܐ ܝܘܢ ܓܪܒܢܐ، ܩܕ ܐܢܫ̈ܐ ܠܐ ܩܪܒܢܝ ܗܘܘ ܠܟܣܠܗ. ܕܐܟܝ ܐܗܐ ܐܢܫܐ ܒܐܬܝܐ ܝܠܗ ܠܓܒܐ ܕܡܪܢ، ܕܐܟܝ ܡܛܝܐ ܝܠܗ ܠܡܪܢ، ܐܝܢ ܠܐ ܝܘܚ ܒܝܕܥܝܐ، ܐܝܢܐ ܒܝܕܥܝܐ ܝܘܚ ܩܕ ܐܗܐ ܐܢܫܐ ܒܐܬܝܐ ܝܠܗ ܘܩܪܒܘܢܐ ܝܠܗ، ܐܡܪܐ ܝܠܗ ܒܪܟܐ ܝܠܗ ܩܡ ܡܪܢ. ܘܝܗܘܕܝ̈ܐ ܗܡܫܐ ܟܐ ܚܙܝ ܗܘܘ ܐܝܡܢ ܕܚܕ ܐܢܫܐ ܦܝܫܐ ܝܠܗ ܓܘܪܘܢܐ، ܐܗܐ ܡܪܥܐ ܐܝܬ ܠܗ، ܟܐ ܚܫܒܝ ܗܘܘ ܩܕ ܐܠܗܐ ܛܠܡܗ ܝܠܗ، ܐܠܗܐ ܡܚܝܗ ܝܠܗ. ܐܝܢܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ ܘܠܚܘܒܐ ܕܐܠܗܐ ܡܘܚܙܐ ܠܗ ܩܐ ܕܝܢ ܠܐ ܝܠܗ ܗܕܟܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܗܐ ܐܢܫܐ ܐܝܡܢ ܕܒܐܬܝܐ ܝܠܗ، ܐܬܐ ܠܗ ܚܕ ܪܫܐ ܒܪܝܟ ܠܗ. ܐܝܡܢ ܕܒܒܪܟܐ ܝܠܗ ܒܚܦܨܠܗ ܝܢ ܗܘ ܐܚܪܢܐ، ܝܥܢܝ ܡܕܘܥܐ ܝܠܗ ܩܕ ܗܘ ܕܝܠܗ ܒܪܟܐ ܩܡ ܕܝܗ ܝܠܗ ܐܠܗܐ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܣܒܒ ܣܓܕܬܐ ܠܝܬܢ ܠܚܕ ܡܢܕܝ ܐܚܪܢܐ ܫܒܘܩ ܡܢ ܠܡܪܢ ܝܫܘܥ ܡܫܝܚܐ. ܠܐ ܐܝܬܠܢ ܣܓܕܬܐ ܠتماثيل، ܠܩܝܡܝܬ̈ܐ، ܠicons، ܠܝܬܠܢ ܣܓܕܝܬ̈ܐ ܠܕܐܗܐ ܡܢܕܝ. ܐܝܬܠܢ ܣܓܕܬܐ ܠܚܕ ܦܪܨܘܦܐ ܕܝܠܗ ܦܪܨܘܦܐ ܕܝܫܘܥ ܡܫܝܚܐ ܕܝܠܗ ܐܠܗܐ كامل ܘܒܪܢܫܐ كامل. ܘܐܝܡܢ ܒܪܟܐ ܝܠܗ ܩܡ ܕܝܗ ܩܕ ܡܘܕܘܝܐ ܝܠܗ، اعتراف ܝܠܗ ܒܚܦܨܠܗ ܝܢ ܗܘ ܐܚܪܢܐ ܩܕ ܝܠܗ ܐܠܗܐ، ܐܡܪܐ ܝܠܗ ܡܪܝ، ܒܩܪܝܐ ܝܠܗ my Lord، سيدي. ܓܘ ܕܐܗܐ ܒܚܦܨܠܗ ܐܗܐ ܐܢܫܐ ܓܪܒܢܐ، ܓܘ ܠܒܗ ܒܪܓܫܐ ܝܠܗ ܩܕ ܐܗܐ ܦܪܨܘܦܐ ܕܗܡܙܘܡܐ ܝܠܗ ܡܢܗ ܒܚܙܝܐ ܝܠܗ ܐܝܟ ܝܫܘܥ ܡܫܝܚܐ ܢܨܪܝܐ، ܐܝܢܐ ܒܝܕܥܝܐ ܝܠܗ ܩܕ ܝܠܗ ܚܕ ܐܢܫܐ ܥܠܘܠ ܡܢ ܒܪܢܫܐ. ܝܥܢܝ ܕܝܠܗ ܚܕ ܡܢܕܝ ܥܠܝܐ، ܒܪܓܫܐ ܝܠܗ ܩܐ ܓܢܗ. ܩܐ ܒܘܬ ܕܐܗܐ ܒܒܪܟܐ ܝܠܗ ܩܡ ܕܝܗ ܘܒܛܠܒܐ ܝܠܗ. ܘܗܘ ܡܢܕܝ ܕܒܛܠܒܗ ܝܠܗ ܐܗܐ ܐܢܫܐ ܓܪܒܢܐ، ܐܢ ܓܫܩܝܬܘܢ، ܠܐ ܝܠܗ ܒܐܡܪܐ ܒܣܡ ܠܝ. ܒܐܡܪܐ ܝܠܗ ܐܢ ܐܢܬ ܒܣܡܐ ܠܘܟ، ܝܥܢܝ ܐܢ ܗܘܐ ܨܒܝܢܐ ܕܝܘܟ، ܐܢ ܗܘܝܐ مشيئة ܕܝܘܟ، ܐܢ ܗܘܝܐ will ܕܝܘܟ، ܐܢ ܐܢܬ ܡܨܬ ܕܟܝ ܠܝ، ܝܥܢܝ purify ܥܒܕ ܠܝ، ܕܟܝ ܠܝ، ܫܩܠ ܠܗ ܐܗܐ ܡܪܥܐ ܡܢܝ. ܘܪܒܐ ܒܣܡܬܐ ܝܠܗ ܩܕ ܐܚܢܢ ܡܢ ܕܐܗܐ ܐܢܫܐ ܓܪܒܢܐ ܝܠܦܚ ܚܕ ܡܢܕܝ، ܩܕ ܐܝܬܠܢ ܐܝܡܢ ܕܐܝܬܠܢ ܚܕ ܡܪܥܐ ܓܘ ܟܠ ܡܢܕܝ، ܐܢ ܝܠܗ ܦܓܪܐ ܕܓܢܢ، ܐܢ ܝܠܗ ܒܪܘܢܐ ܕܓܢܢ، ܐܢ ܝܠܗ ܝܠܕܐ ܕܓܢܢ، ܐܢ ܝܢܐ ܚܙܡܢ̈ܐ ܕܓܢܢ، ܐܢܫ̈ܐ ܩܘܪܒܐ ܕܐܠܢ، ܩܕ ܝܠܗ ܚܕ ܐܢܫܐ ܡܪܥܐ ܓܘܢ، ܗܝܟ ܥܕܢܐ ܠܐ ܐܡܪܚ ܝܐ ܡܪܝܐ ܒܣܡ ܠܗ. ܐܢ ܐܡܪܚ ܝܐ ܡܪܝܐ، ܐܢ ܐܢܬ ܒܣܡܐ ܠܘܟ، ܒܣܡ ܠܗ ܒܪܘܢܝ، ܒܣܡ ܠܗ ܒܪܬܝ، ܒܣܡ ܠܗ ܟܠܦܬ، ܒܣܡ ܠܗ، ܐܢܝ ܝܢܐ ܡܢܕܝܢ̈ܐ ܕܐܚܢܢ ܡܢ ܕܐܗܐ ܓܪܒܢܐ ܩܕ ܝܠܦܚ ܠܗܘܢ. ܐܝܟ ܕܐܡܝܪܗ، ܐܢ ܐܢܬ ܒܣܡܐ ܠܘܟ، ܡܨܬ ܐܢܬ ܩܕ ܕܟܬ ܠܝ. ܘܚܙܝܡܘܢ ܠܐ ܛܠܒ ܠܗ ܩܕ ܒܣܡ ܠܗ، ܐܠܐ ܛܠܒ ܠܗ ܩܕ ܦܐܫ ܡܕܘܟܝܐ. ܝܥܢܝ ܦܓܪܗ ܦܐܫ ܬܘܡܙܐ. ܩܡܘܕܝ؟ ܩܕ ܡܨܐ ܚܒܛ ܓܘ ܐܢܫ̈ܐ، ܩܕ ܡܨܐ ܐܙܠ ܠܟܢܘܫܬܐ، ܩܕ ܡܨܐ ܐܙܠ ܠsynagogue، ܩܕ ܡܨܐ ܐܙܠ ܫܡܥ ܠܗܡܙܡܢ ܕܐܠܗܐ. ܕܟܝ ܠܝ. ܐܗܐ ܝܠܗ ܛܠܒ ܠܗ ܐܗܐ ܐܢܫܐ ܡܢ ܡܪܢ ܝܫܘܥ ܡܫܝܚܐ. ܗܘܐ ܨܒܝܢܘܟ ܐܝܟ ܕܐܡܝܪܗ، ܝܥܢܝ ܗܢܐ ܘܕܝܢ ܐܝܟ ܕܐܢܬ ܒܣܡܐ ܠܘܟ، ܘܠܐ ܐܝܟ ܕܐܢܐ ܒܣܡܐ ܠܝ، ܐܠܐ ܐܢܬ ܐܝܟ ܕܒܣܡܐ ܠܘܟ، ܝܐ ܡܪܝܐ، ܡܨܬ ܡܕܟܬ ܠܝ. ܘܒܚܙܝܐ ܝܘܚ ܩܕ ܡܪܢ ܝܫܘܥ ܡܫܝܚܐ ܚܘܒܗ ܕܝܠܗ ܗܡܫܐ ܡܘܚܙܝܗ ܩܐ ܓܢܣܐ ܕܒܪܢܫܐ. ܣܒܒ ܐܚܢܢ ܗܡܫܐ ܒܬ ܝܕܥܚ ܠܗ ܐܠܗܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܒܬ ܚܙܚ ܠܗ ܐܠܗܐ، ܟܡ ܝܕܥܚ ܠܗ ܐܠܗܐ، ܕܐܠܗܐ ܝܠܗ ܚܘܒܐ. ܐܗܐ ܝܠܗ ܩܕ ܝܘܚܢܢ ܐܡܝܪܗ ܩܐ ܕܝܢ، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ ܘܫܪܟܐ. ܘܝܘܚܢܢ ܙܐ ܡܢܕܪܫ ܓܘ ܐܓܪ̈ܝܬܗ ܡܠܘܦܢ ܝܠܗ ܩܕ ܐܡܪܐ ܝܠܗ ܐܠܗܐ ܚܘܒܐ ܝܠܗ. ܩܐ ܒܘܬ ܕܐܗܐ ܡܪܢ ܝܫܘܥ ܡܫܝܚܐ ܕܝܠܗ ܐܠܗܐ، ܕܝܠܗ كلمة الله، ܒܚܙܝܐ ܝܠܗ ܐܗܐ ܦܪܨܘܦܐ ܕܝܠܗ ܒܪܩܘܒܠܗ، ܕܝܠܗ ܓܪܒܢܐ، ܓܫܘܩܐ ܝܠܗ ܒܚܙܝܐ ܝܠܗ ܩܕ ܦܓܪܗ ܟܠܗ ܕܘܠܗ ܓܘܪܘܢܐ، ܦܬܗ، ܢܬܝܬܗ، ܟܠܗ ܦܓܪܗ ܝܠܗ ܓܘܪܘܢܐ. ܘܓܪܒܐ ܗܡܫܐ، ܐܗܐ ܡܪܥܐ ܕܓܪܒܐ ܝܢ جذام، ܝܠܗ ܒܚܦܨܠܗ ܝܢ ܗܘ ܐܚܪܢܐ ܡܠܘܦܢ ܝܠܗ ܩܕ ܝܠܗ ܚܛܝܬܐ. ܘܚܛܝܬܐ ܡܘܕܝ ܟܐ ܥܒܕܐ؟ ܝܥܢܝ، ܐܝܡܢ ܕܒܪܢܫܐ ܠܘܟܢܐ ܝܠܗ ܒܕܐܗܐ ܡܪܥܐ، ܗܢܐ ܘܕܝܢ ܐܝܡܢ ܕܒܪܢܫܐ ܗܘܐ ܚܛܝܐ، ܟܐ ܗܘܐ ܚܕ ܐܢܫܐ ܡܪܥܢܐ. ܟܐ ܚܙܝܬܘܢ ܠܐ ܡܨܐ ܚܒܛ ܓܘ ܟܢܘܫܬܐ، ܣܒܒ ܚܛܝܬܐ ܟܐ ܡܢܚܣܐ ܠܗ. ܠܐ ܡܨܐ ܐܬܐ ܠܒܝܬܐ ܕܐܠܗܐ، ܣܒܒ ܚܛܝܬܐ ܟܐ ܡܢܚܣܐ ܠܗ. ܟܐ ܪܓܫ ܒܓܢܗ ܕܝܠܗ ܪܚܩܐ ܡܢ ܐܠܗܐ، ܩܡܘܕܝ؟ ܣܒܒ ܚܛܝܬܐ ܗܡܫܐ ܟܐ ܡܪܚܩܐ ܠܢ ܡܢ ܐܠܗܐ. ܐܝܢܐ ܐܕܝܘܡ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܒܣܡ ܩܐ ܕܐܗܐ ܐܢܫܐ، ܠܐ ܐܚܟܝ ܡܢ ܡܪܥܗ، ܐܠܐ ܒܛܘܦܣܐ ܝܢ ܚܕ ܗܘ ܐܚܪܢܐ ܩܕ ܡܚܙܐ ܩܐ ܕܝܢ ܐܦܢ ܠܒܝܫܐ ܝܘܚ ܚܛܝܬܐ، ܐܝܢܐ ܚܛܝܬܢ ܒܬ ܦܝܫܐ ܦܘܚܠܬܐ ܐܝܡܢ ܕܩܪܒܢܚ ܠܓܒܐ ܕܦܪܘܩܢ ܕܝܠܗ ܡܪܝܐ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܡܪܢ ܓܫܘܩܐ ܝܠܗ ܒܝܗ ܒܝܕܥܝܐ ܝܠܗ. ܘܐܝܟ شريعة، ܐܝܟ law، ܐܝܟ قانون، ܐܝܟ ܢܡܘܣܐ ܕܡܘܫܐ، ܠܐ ܗܘܝܐ ܚܕ ܐܢܫܐ ܕܩܪ ܒܚܕ ܐܢܫܐ ܓܪܒܢܐ. ܣܒܒ ܐܢ ܕܩܪܗ ܒܚܕ ܐܢܫܐ ܓܪܒܢܐ، ܗܘ ܐܢܫܐ ܙܐ ܦܝܫܐ ܝܠܗ ܒܚܕ ܦܨܠܐ ܠܘܟܢܐ ܝܢ ܫܚܬܢܐ ܦܝܫܐ ܝܠܗ ܩܪܝܐ. ܐܝܢܐ ܡܪܢ ܡܘܚܙܐ ܠܗ ܚܘܒܐ ܕܝܗ. ܩܐ ܒܘܬ ܕܐܗܐ ܗܘ ܡܢܕܝ ܩܕܡܝܐ ܕܡܪܢ ܥܒܕܐ ܝܠܗ، ܒܐܡܪܐ ܝܠܗ ܩܐ ܕܝܗ ܒܣܡܝ ܝܠܗ ܩܕ ܦܝܫܬ ܕܟܝܐ. ܐܢܬ ܒܛܠܒܐ ܝܘܬ ܡܢܝ ܐܢ ܒܣܡܐ ܠܝ، ܐܢܐ ܓܘܘܒܐ ܝܘܢ ܩܐ ܕܝܘܟ ܒܐܡܪܐ ܝܘܢ ܗܐ، ܐܢܐ ܒܣܡܝ ܝܠܗ، مشيئة ܕܝܝ ܝܠܗ، ܚܘܒܐ ܕܝܝ ܝܠܗ، ܣܒܒ ܟܐ ܒܥܝܢܘܟ، ܟܝܢܐ ܕܝܘܟ ܐܢܐ ܩܡ ܓܘܠܢܗ، ܐܢܐ ܩܡ ܓܘܠܢܘܟ ܡܢ ܪܫܝܬ، ܐܢܐ ܒܪܐ ܠܝ ܩܐ ܒܒܘܟ ܐܕܡ. ܐܦܢ ܚܛܐ ܠܘܟ، ܐܝܢܐ ܐܢܐ ܐܬܐ ܠܝ ܩܕ ܡܝܬܢ ܒܘܬ ܚܛܪ ܕܝܘܟ. ܐܕܝܘܡ ܐܢܬ ܠܘܟܢܐ ܝܘܬ، ܐܢܐ ܒܬ ܒܣܡܢܘܟ، ܒܣܡܝ ܝܠܗ ܩܕ ܒܣܡܢܘܟ، ܗܪ ܕܗܝ ܥܕܢܐ ܙܐ ܒܣܡܝ ܝܠܗ ܩܕ ܡܝܬܢ ܒܘܬ ܚܛܪ ܕܝܘܟ. ܐܗܐ ܝܠܗ ܚܘܒܐ ܕܐܠܗܐ، ܚܘܒܐ ܕܡܪܢ ܝܫܘܥ ܡܫܝܚܐ. ܒܣܡܝ ܝܠܗ ܩܕ ܒܣܡܢܘܟ، ܗܪ ܕܗܝ ܥܕܢܐ ܙܐ ܒܣܡܝ ܝܠܗ ܩܕ ܐܢܐ ܡܝܬܢ ܒܘܬ ܚܛܪ ܕܝܘܟ. ܡܪܢ ܘܦܪܘܩܢ ܒܘܣܡ ܠܗ ܩܐ ܕܐܗܐ ܐܢܫܐ. ܗܘܐ ܠܗ ܪܙܝܐ ܕܐܠܗܐ، ܣܒܒ ܡܘܚܙܐ ܠܗ ܚܘܒܐ ܕܝܗ. ܓܘ ܕܐܗܐ ܒܣܡܬܐ ܒܪܓܫܐ ܝܘܚ ܒܐܡܪܐ ܝܠܗ ܗܘ ܐܢܫܐ ܗܪ ܓܘ ܕܗܝ ܥܕܢܐ ܦܝܫ ܠܗ ܕܟܝܐ، ܝܥܢܝ ܦܓܪܐ ܕܝܗ ܕܪܐ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܗܐ ܝܠܗ ܥܓܒܘܬܐ، ܐܗܐ ܝܠܗ mystery، ܐܗܐ ܝܠܗ ܗܘ ܡܢܕܝ ܓܘܪܐ ܩܕ ܐܚܢܢ ܠܐ ܡܨܚ ܦܪܡܝܚ ܠܗ. ܕܐܟܝ ܒܗܡܙܡܢ ܐܚܟܝ ܚܕ ܒܪܢܫܐ ܓܘܪܒܢܐ، ܗܪ ܓܘ ܕܗܝ ܥܕܢܐ، ܗܪ ܓܘ ܕܗܝ ܥܕܢܐ، ܓܘ ܕܗܝ ܪܦܦܐ، ܗܘ ܐܢܫܐ ܒܗܡܙܡܢ ܕܡܪܝܐ، ܒܗܡܙܡܢ ܕܦܪܘܩܢ ܒܣܡܝ ܝܠܗ ܩܕ ܦܝܫܬ ܕܟܝܐ، ܗܘ ܐܢܫܐ ܦܝܫ ܠܗ ܕܟܝܐ. ܐܗܐ ܝܠܗ ܗܘ ܡܢܕܝ ܐܚܢܢ ܠܐ ܦܪܡܝܚ ܠܗ. ܐܢ ܐܗܐ ܐܢܫܐ ܡܝܬ ܗܘܐ ܠܗ، ܢܒܠܬ ܗܘܐ ܠܗ ܟܣ ܚܕ specialist، ܚܕ ܐܢܫܐ أخصائي، ܚܕ طبيب أخصائي، ܐܡܪ ܗܘܐ ܩܐ ܕܝܗ ܩܕܡܝܬܐ ܓܪܓ ܨܚܨܝܢܘܟ، ܓܪܓ ܫܩܠܢ ܚܕ sample، ܫܩܠܢ ܚܕ عينة، ܫܩܠܢ ܡܢ ܕܐܗܐ ܡܪܥܐ ܕܝܘܟ، ܓܠܕܐ ܕܝܘܟ، ܩܕ ܠܐ ܫܕܪܢܗ ܩܐ مختبر، ܩܕ ܚܙܝ ܠܗ، ܚܙܚ ܐܝܬܠܘܟ cancer ܝܢ ܠܝܬܠܘܟ cancer، ܒܬ ܐܬܐ ܓܘܘܒ ܡܢ مختبر. ܐܢܐ ܗܝ ܥܕܢܐ ܒܬ ܫܚܨܢ ܩܐ ܕܝܘܟ ܡܘܕ ܕܪܡܢܐ ܗܒܐ ܩܕ ܝܗܒܢܘܟ، ܡܘܕ كريم ܩܕ ܡܚܕ ܠܦܓܪܐ ܕܝܘܟ، ܘܐܝ ܙܐ ܒܠܟܐ ܠܐ ܒܣܡ. ܐܝܢܐ ܡܫܝܚܐ ܠܐ ܐܡܝܪܗ ܩܐ ܕܐܗܐ ܐܢܫܐ. ܐܚܟܝ ܐܡܝܪܗ ܒܣܡܝ ܝܠܗ ܕܦܝܫܬ ܕܟܝܐ، ܗܘ ܐܢܫܐ ܦܓܪܗ ܦܝܫ ܠܗ ܡܕܘܟܝܐ. ܗܘ ܐܢܫܐ ܣܡܝܐ، ܝܐ ܡܪܝ ܒܥܝܢ ܚܙܢ، ܐܝܟ ܕܗܘܝ ܠܘܟ، ܐܝܟ ܕܗܘܡܢܘܟ ܗܘܝ ܠܘܟ، ܗܘ ܐܢܫܐ ܥܝܢܘ̈ܗܝ ܦܬܚ ܠܗܘܢ. ܐܗܐ ܝܠܗ ܥܓܒܘܬܐ ܓܘܪܬܐ ܩܕ ܐܠܗܢ ܓܢܒܪܐ ܝܠܗ. ܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ، ܐܠܗܐ ܝܠܗ ܒܪܝܢܐ ܕܫܡܝܐ ܘܐܪܥܐ. ܐܢ ܗܘܡܢܐ ܝܘܬ ܒܝܗ، ܟܠ ܚܕ ܡܪܥܐ ܕܗܘܝ ܠܘܟ، ܐܢܬ ܒܬ ܦܝܫܬ ܒܣܝܡܐ ܡܢܗ. ܟܠ ܚܕ ܡܪܥܐ. ܐܢ ܗܘܡܢܐ ܝܘܬ ܒܫܡܗ ܩܕܝܫܐ، ܘܐܢ ܗܘܐ ܐܝܟ ܨܒܝܢܐ ܕܝܗ، ܐܝܟ ܕܗܘ ܒܣܡܐ ܠܗ. ܣܒܒ ܚܕ ܐܢܫܐ ܒܬ ܐܡܪ، ܒܣ ܐܢ ܝܠܗ ܗܕܟ ܝܐ ܡܪܝ ܥܒܕܝܫܘܥ، ܐܢܬ ܡܟܪܘܙܐ ܝܘܬ ܩܕ ܐܡܪܬ ܡܫܝܚܐ ܡܨܐ ܟܠ ܡܢܕܝ ܥܒܕ، ܒܣ ܐܡܐ ܩܡܘ ܚܕ ܐܢܫܐ ܕܘܠܗ ܡܝܬܐ، ܐܝܬܠܗ cancer ܒܡܝܬܐ ܝܠܗ؟ ܩܡܘ ܚܕ ܐܢܫܐ ܒܡܪܥܐ ܕܠܒܐ ܒܡܝܬܐ ܝܠܗ؟ ܩܡܘ ܦܠܢ؟ ܐܗܐ ܐܢܫܐ ܒܛܠܒܐ ܝܗܘܐ، ܚܙܚ ܡܫܝܚܐ ܠܐ ܩܡ ܒܣܡ ܠܗ. ܐܝܟ ܕܐܡܝܪܝ ܒܫܪܝܬܐ ܘܐܝܟ ܕܐܗܐ ܐܢܫܐ ܓܪܒܢܐ ܐܡܝܪܗ، ܝܐ ܡܪܝܐ ܐܢ ܐܢܬ ܒܣܡܐ ܠܘܟ. So ܐܝܡܢ ܕܗܘܝܐ مشيئة ܕܐܠܗܐ، ܚܘܒܐ ܕܐܠܗܐ ܩܕ ܒܣܡ ܠܢ، ܒܬ ܒܣܡ ܠܢ ܡܪܝܐ. ܐܝܢܐ ܐܝܡܢ ܕܡܪܝܐ ܠܐ ܒܣܡܐ ܠܗ، ܣܒܒ ܝܕܥ ܐܘܦܢ ܒܣܡ ܠܢ ܒܬ ܓܢܓܪܚ ܓܘ ܥܠܡܐ، ܚܝܢ ܒܘܫ ܒܬ ܗܘܝ miserable، ܒܘܫ ܒܬ ܗܘܝ ܠܐ ܨܦܝܝ، ܩܐ ܒܘܬ ܕܐܗܐ ܟܐ ܫܩܠ ܠܢ ܡܢ ܕܐܢܝ ܚܝ̈ܐ ܩܕ ܠܐ ܓܢܓܪܚ ܒܘܫ ܙܘܕܐ. ܐܗܐ ܝܠܗ مشيئة ܕܝܗ، ܐܗܐ ܝܠܗ ܨܒܝܢܐ ܕܝܗ، ܣܒܒ ܡܪܝܐ ܝܠܗ ܚܟܝܡܐ ܠܥܠ ܡܢ ܡܨܝܬܐ ܕܝܢ. ܐܝܢܐ ܗܘ ܡܢܕܝ ܒܣܝܡܐ ܕܒܬ ܕܥܪܢ ܐܠܗ ܒܬ ܐܡܪܢ، ܩܕ ܐܗܐ ܐܢܫܐ ܓܪܒܢܐ ܝܗܘܐ، ܟܠܗ ܦܓܪܗ ܝܗܘܐ ܓܘܪܒܢܐ. ܚܙܝܡܘܢ ܡܫܝܚܐ ܒܩܪܐ ܝܠܗ ܒܝܗ، ܡܫܝܚܐ ܩܪܒܘܢܐ ܝܠܗ ܠܓܒܐ ܕܝܗ، ܡܫܝܚܐ ܩܡ ܒܣܡ ܠܗ. ܐܕܝܘܡ ܐܢܐ ܘܐܢܬ، ܗܪ ܐܢܐ ܒܘܬ ܓܢܝ ܒܬ ܗܡܙܡܢ، ܘܒܠܟܐ ܡܢ ܓܘ ܥܕܬܐ، ܒܠܟܐ ܡܢ ܓܘ ܐܢܫ̈ܐ ܐܚܪ̈ܢܐ، ܒܬ ܚܙܚ ܩܕ ܚܕܟܡܐ ܐܢܫ̈ܐ ܐܕܝܘܡ ܡܢ ܚܕ ܡܪܥܐ ܕܝܠܗ انفلونزا عادي، ܕܝܢܐ ܒܩܪܝܐ corona، ܒܩܪܝܐ ܝܘܢ، ܐܢܫ̈ܐ ܝܢܐ ܓܢܓܘܙܐ ܚܕ ܡܢ ܕܗܘ ܐܚܪܢܐ، ܐܢܫ̈ܐ ܠܐ ܝܢܐ ܩܪܒܘܢܐ ܚܕ ܠܕܗܘ ܐܚܪܢܐ، ܐܢܫ̈ܐ ܒܙܕܥܝܐ ܚܕ ܡܢ ܕܗܘ ܐܚܪܢܐ، ܠܐ ܩܪܒܢܬ ܟܣܠܝ، ܠܐ ܕܪܬ ܫܠܡܐ ܐܠܝ، ܦܘܡܘܟ ܝܢ ܐܝܕܘܟ ܡܬܒ ܠܗ ܠܦܘܡܘܟ ܐܝܡܢ ܕܗܡܙܘܡܐ ܝܘܬ ܡܢܝ. ܐܢܐ ܥܓܘܒܐ ܝܘܢ، ܕܡܓܕ ܥܓܘܒܐ ܝܘܢ. ܐܢ ܡܫܝܚܐ ܕܝܠܗ ܐܠܗܢ، ܒܚܕ ܐܢܫܐ ܓܪܒܢܐ ܩܕ ܝܗܘܐ ܡܪܥܐ ܕܝܗ ܪܒܐ contagious، ܪܒܐ ܡܘܥܕܝ ܗܘܐ، ܘܐܢ ܛܦܝ ܗܘܐ ܐܢܫܐ ܡܢܗ ܒܬ ܛܦܝ ܗܘܐ ܚܕ ܟܠܗ ܦܓܪܗ ܒܬ ܠܟܢ ܗܘܐ. ܡܫܝܚܐ ܩܪܒܘܢܐ ܝܠܗ ܟܣܠܗ. ܐܕܝܘܡ ܐܚܢܢ ܡܢ influenza، ܡܢ influenza ܕܝܠܗ رشح، ܕܘܠܗ ܕܘܚ ܒܙܕܥܝܐ ܚܕ ܡܢ ܕܗܘ ܐܚܪܢܐ. ܘܒܚܙܝܐ ܝܬܘܢ ܡܘܕܝ ܝܠܗ ܒܪܝܐ ܓܘ ܕܘܢܝܐ، ܘܐܗܐ رعب ܘܐܗܐ ܙܕܘܥܬܐ ܘܐܗܐ panic ܩܕ ܕܪܝܐ ܠܗܘܢ ܓܘ ܕܘܢܝܐ ܟܠܗ. ܘܒܚܙܝܐ ܝܘܚ ܐܚܪܢܐ ܩܕ ܐܕܝܘܡ ܥܓܘܒܐ ܝܘܚ ܩܕ ܒܚܫܐ ܝܢܐ، ܐܘܦܢ ܝܢܐ ܒܫܩܠܐ ܐܗܐ ܕܪܡܢܐ، ܒܫܩܠܐ ܝܢܐ ܐܗܐ vaccine، ܐܗܐ ܚܡܛܐ ܕܒܫܩܠܐ ܝܢܐ، ܘܗܕܟܐ advertise ܩܐ ܕܝܗ، ܡܬܘܒܐ ܫܟܠܐ ܥܠ Facebook، ܘܡܚܙܘܝܐ ܩܐ ܓܢܝܗܝ ܩܕ ܐܚܢܢ ܫܩܠ ܠܢ vaccine ܘܐܚܢܢ ܦܝܫܠܢ، ܩܡ ܗܘܝ ܠܢ ܚܕ ثورة، ܩܡ ܗܘܝ ܠܢ ܚܕ أمل، ܩܡ ܗܘܝ ܠܢ ܣܒܒ ܐܚܢܢ ܫܩܝܠܐ ܝܘܚ ܠvaccine. ܐܢܐ ܥܓܘܒܐ ܝܘܢ ܒܕܐܢܝ ܐܢܫ̈ܐ ܕܡܓܕ. ܥܓܘܒܐ ܝܘܢ ܒܝܗ ܪܒܐ ܨܦܝܝ، ܐܢܬ ܒܫܩܠܐ ܝܘܬ vaccine، ܒܪܝܫܐ ܝܘܬ ܓܢܘܟ ܩܕ ܒܚܫܒܐ ܝܘܬ ܩܕ ܦܝܫܐ ܝܘܬ ܒܣܝܡܐ، ܒܬ ܦܝܫܬ ܒܣܝܡܐ. ܩܡܘܕܝ ܝܘܬ ܥܒܕܐ ܚܕ دعاية ܩܐ ܓܢܘܟ ܘܩܐ ܐܚܪ̈ܢܐ؟ ܠܐ ܝܠܗ لازم. ܘܦܪܝܫܐܝܬ ܐܝܡܢ ܐܢܐ ܝܘܢ ܚܕ ܟܗܢܐ، ܝܢ ܐܢ ܝܘܢ ܐܢܐ ܚܕ ܐܢܫܐ ܒܘܫ ܓܘܪܐ ܡܢ ܟܗܢܐ، ܝܢ ܝܘܢ ܚܕ ܩܠܝܪܝܩܐ، ܝܘܢ ܚܕ ܐܦܣܩܘܦܐ، ܝܢ ܡܘܕܝ ܕܝܘܢ، ܠܐ ܝܠܗ لازم ܩܕ ܐܢܐ ܥܒܕܢ دعاية، ܠܐ ܝܠܗ لازم ܩܕ ܐܢܐ ܥܒܕܢ advertise ܒܕܐܗܐ ܡܢܕܝ. ܡܠܝܢܬܐ ܝܠܗ، ܐܢܐ ܒܥܝܢ ܫܩܠܢ ܠܗ، ܒܫܩܠܢ ܠܗ ܩܐ ܓܢܝ، ܠܐ ܝܠܗ لازم ܕܥܒܕܢ دعاية. ܣܒܒ ܐܢܐ ܐܢ ܥܒܕܢ دعاية، ܐܢ ܐܢܐ ܚܕ ܐܦܣܩܘܦܐ ܐܙܠܢ ܐܡܪܢ ܚܘܫܘܢ ܫܩܘܠܘܢ ܠܗ ܐܗܐ vaccine، ممكن ܐܢܫ̈ܐ ܒܬ ܡܝܬܝ، ܐܝܟ ܕܡܝܬ ܠܗܘܢ ܪܒܐ ܡܢܝܗܝ ܡܢ vaccine ܡܝܬ ܠܗܘܢ ܓܘ Norway. ܗܝ ܥܕܢܐ ܐܢܐ ܒܬ ܗܘܢ ܣܒܒ ܕܐܢܝ ܐܢܫ̈ܐ. ܩܐ ܒܘܬ ܕܐܗܐ ܐܕܝܘܡ ܐܚܢܢ ܕܝܘܚ ܒܙܕܥܝܐ ܚܕ ܡܢ ܕܗܘ ܐܚܪܢܐ ܒܐܚܟܝ ܒܕܐܗܐ ܡܪܥܐ ܕكورونا. ܒܐܡܪܐ ܝܘܢ، ܐܚܘܢܘ̈ܬܐ ܠܐ ܝܢܐ ܡܨܝܐ ܕܚܙܝ ܐܘܕܠܐ، ܚܙܡܢ̈ܐ ܠܐ ܝܢܐ ܡܨܝܐ ܕܚܙܝ ܐܘܕܠܐ، ܟܠܦܬܐ ܠܐ ܝܢܐ ܡܨܝܐ ܕܚܙܝ ܐܘܕܠܐ، ܢܘܓ̈ܐ ܕܐܘܕܠܐ ܠܐ ܝܢܐ ܡܨܝܐ ܕܚܙܝ ܠܗܘܢ. ܗܐ، ܠܐ ܐܬܝܬܘܢ، ܠܐ ܩܪܒܢܝܬܘܢ، ܠܐ ܛܦܝܬܘܢ، ܠܐ ܛܦܝܬܘܢ ܩܐ ܣܒܘܢܝ، ܠܐ ܛܦܝܬܘܢ ܩܐ ܣܒܬܢܬܝ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܒܣ ܡܘܕܝ ܒܘܬ ܡܫܝܚܐ، ܐܝܟ ܕܐܡܝܪܝ ܒܕܐܗܐ ܡܪܥܐ ܕܝܗܘܐ ܡܠܝܘܢ̈ܐ ܕܓܗ̈ܐ ܒܘܫ ܝܗܘܐ ܡܘܥܕܝ، ܡܫܝܚܐ ܐܗܐ ܐܢܫܐ ܐܡܝܪܗ ܟܐ ܒܣܡܐ ܠܝ ܘܩܘܪܒܢ ܠܗ ܠܟܣܠܗ ܡܫܝܚܐ. ܩܡ ܒܣܡ ܠܗ. ܠܐ ܙܕܥܚ. ܐܢ ܡܫܝܚܐ ܡܢܢ ܝܠܗ، ܠܐ ܙܕܥܚ ܗܝ ܥܕܢܐ. ܣܒܒ ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܐܘܦܢ ܡܪܥܚ، ܐܝܢܐ ܡܫܝܚܐ ܝܠܗ ܐܣܝܐ ܫܪܝܪܐ ܕܝܢ، ܡܨܐ ܒܣܡ ܠܢ ܡܢ ܟܠܗ ܒܪ̈ܝܢܬܢ. ܐܗܐ ܐܢ ܝܗܘܐ ܚܕ ܛܘܦܣܐ، ܐܝܟ ܕܐܡܝܪܝ، ܝܗܘܐ ܚܕ ܛܘܦܣܐ ܕܡܠܦܢܘܬܐ ܩܐ ܕܝܢ ܟܠܢ، ܩܕ ܐܚܢܢ ܝܠܦܚ ܩܕ ܡܪܥܐ ܕܓܪܒܐ ܝܠܗ ܛܘܦܣܐ ܕܚܛܝܬܐ. ܐܘܦ ܐܕܝܘܡ ܐܗܐ ܡܪܥܐ ܕكورونا ܝܠܗ ܛܘܦܣܐ ܕܚܛܝܬܐ. ܐܘܦ ܐܗܐ ܡܪܥܐ ܕكورونا ܕܝܢܐ ܒܐܡܪܐ ܡܪܥܐ، between brackets، ܒܬܪܝ ܩܫܝܬ̈ܐ، ܡܪܥܐ، virus، ܐܘܦ ܐܢ ܝܢܐ ܐܢܝ ܒܩܪܝܐ ܗܕܟܐ، ܫܒܘܩ ܐܡܪܚ ܝܠܗ ܒܕܗܘ ܦܨܠܐ ܝܢ ܗܘ ܐܚܪܢܐ، ܐܘܦ ܐܗܐ ܝܠܗ ܛܘܦܣܐ ܕܚܛܝܬܐ. ܚܛܝܬܐ ܝܠܗ، ܣܒܒ ܚܛܝܬܐ ܒܙܝܕܐ ܝܠܗ ܝܘܡ ܩܐ ܝܘܡ، ܒܙܝܕܐ ܝܠܗ ܩܡ ܬܪܥܐ ܕܡܪܝܐ. ܩܐ ܒܘܬ ܕܐܗܐ ܕܥܪܚ ܠܓܒܐ ܕܐܠܗܐ ܘܐܡܪܚ ܝܐ ܡܪܝܢ ܐܢܬ ܒܣܡܐ ܠܘܟ، ܦܚܠ ܠܢ ܡܢ ܚܛܝܬܢ، ܘܠܐ ܗܘܐ ܣܒܪܐ ܕܝܢ ܐܝܟ ܕܐܡܝܪܝ ܐܚܟܝ ܩܕ ܥܒܕܚ دعاية ܩܐ vaccine. ܣܒܒ ܐܕܝܘܡ ܫܩܠܬ vaccine، ܐܝܢܐ ܝܕܥܝ ܐܬܪ ܒܬ ܡܝܬܬ. ܐܢܬ ܠܐ ܚܝܬ لأبد آبدين، ܒܬ ܡܝܬܬ. ܐܝܢܐ ܐܢܬ ܫܩܘܠ vaccine ܕܗܡܙܡܢ ܕܡܪܝܐ. ܫܩܘܠ ܗܘ ܡܢܕܝ ܕܝܫܘܥ ܩܡ ܝܗܒܠ ܠܗ ܩܐ ܕܝܘܟ، خلاص، ܦܘܪܩܢܐ. ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܝܫܘܥ ܡܫܝܚܐ ܒܬ ܡܢܝܚ ܠܘܟ، ܠܐ vaccine. ܝܫܘܥ ܡܫܝܚܐ ܒܬ ܡܢܝܚ ܠܘܟ. ܓܘ ܕܐܗܐ ܝܘܡܐ ܐܚܢܢ ܙܐ ܒܥܒܕܐ ܝܘܚ ܕܘܟܪܢܐ ܝܢ ܕܟܪܐ ܕܣܗܕܐ ܡܪܝ ܒܢܝܡܝܢ. ܡܪܝ ܒܢܝܡܝܢ ܝܗܘܐ ܩܬܘܠܝܩܐ ܦܛܪܝܪܟܐ ܡܢ ܒܝܬܘܬܐ ܒܪܝܟܬܐ ܕ600 ܫܢ̈ܐ ܕܥܒܝܕܐ ܝܢܐ ܦܛܪܝܪܟܘܬܐ ܓܘ ܥܕܬܢ، ܒܝܬܘܬܐ ܕܡܪܝ ܫܡܥܘܢܐ. ܡܪܝ ܒܢܝܡܝܢ ܣܗܕܐ ܩܕܝܫܐ ܢܘܗܪܐ ܥܠܘܗ، ܗܘܝܐ ܝܗܘܐ ܒܫܢܬܐ ܕ1887، ܘܒܝܪܚܐ ܕܐܕܪ، آذار، March، ܫܢܬܐ ܕ1903، ܦܝܫܐ ܝܠܗ ܣܝܡܐ ܡܝܛܪܦܘܠܝܛܐ، ܘܗܪ ܓܘ ܕܗܝ ܫܢܬܐ ܦܝܫܐ ܝܠܗ ܣܝܡܐ ܦܛܪܝܪܟܐ، ܐܝܡܢ ܡܪܝ ܪܘܒܝܠ ܫܡܥܘܢ ܡܢܝܘܚܐ ܝܠܗ. ܡܪܝ ܒܢܝܡܝܢ ܐܝܡܢ ܩܒܘܠܐ ܝܠܗ ܐܗܐ ܕܪܓܐ ܕܦܛܪܝܪܟܘܬܐ، ܝܗܘܐ ܫܢ̈ܐ ܪܒܐ ܙܥܘܪܐ، ܝܗܘܐ 16 ܫܢ̈ܐ. ܘܗܠܒܬ ܐܚܢܢ ܠܐ ܝܠܗ ܥܝܕܝܬܐ ܐܕܝܘܡ ܐܢ ܗܡܙܡܚ، ܠܐ ܝܠܗ ܥܝܕܝܬܐ ܩܕ ܚܕ ܓܒܪܐ ܓܘ 16 ܫܢ̈ܐ، ܝܢ ܚܕ ܐܢܫܐ ܐܝܟ ܡܪܝ ܐܝܫܝ ܫܡܥܘܢ ܢܘܗܪܐ ܥܠܘܗ 12 ܫܢ̈ܐ، ܩܕ ܗܘܐ ܦܛܪܝܪܟܐ. ܐܝܢܐ ܐܢܐ ܗܡܫܐ ܟܐ ܐܡܪܢ، ܘܐܢܝ ܒܫܡܥܐ ܝܢܐ، ܩܕ ܗܝܟ ܥܕܢܐ ܠܐ ܠܝܡܝܬܘܢ ܠܝ ܠܥܕܬܐ ܕܡܕܢܚܐ، ܗܝܟ ܥܕܢܐ ܠܐ ܐܡܪܝܬܘܢ ܐܗܐ ܡܘܕܝ ܡܕܒܪܢܘܬܐ ܝܠܗ ܓܘ ܥܕܬܐ ܕܡܕܢܚܐ ܩܕ ܚܕ ܝܠܐ ܙܥܘܪܐ 12 ܫܢ̈ܐ ܗܘܐ ܦܛܪܝܪܟܐ، ܝܢ ܐܝܟ ܡܪܝ ܒܢܝܡܝܢ 16 ܫܢ̈ܐ ܗܘܐ ܦܛܪܝܪܟܐ. ܗܝܟ ܥܕܢܐ ܠܐ ܠܝܡܝܬܘܢ ܠܝ ܠܥܕܬܐ. ܐܠܐ ܗܡܫܐ ܓܪܓ ܝܕܥܝܬܘܢ ܩܐ ܓܢܘܟܘܢ ܩܕ ܐܗܘܠܬܐ ܕܡܠܬܢ، ܐܗܘܠܬܐ ܕܥܕܬܢ ܕܝܠܗ ܥܒܪܬܐ ܓܘܗ، ܪܒܐ ܒܘܫ ܫܩܝ ܗܘܐ، ܪܒܐ ܒܘܫ ܓܘܪܐ ܝܗܘܐ ܡܢ ܐܢܬ، ܝܢ ܐܢܬܝ ܬܚܡܢܬ، ܝܢ ܬܚܡܢܬ ܩܕ ܐܡܪܬ ܡܘܕܝ ܥܕܬܐ ܝܠܗ ܩܕ ܚܕ ܐܢܫܐ ܓܘ 12 ܫܢ̈ܐ ܝܢ 16 ܫܢ̈ܐ ܣܝܡܐ ܠܗ ܦܛܪܝܪܟܐ. ܗܘ ܪܕܘܦܝܐ، ܗܘ persecution، ܗܘ اضطهاد، ܕܝܠܗ ܐܬܝܐ ܥܠ ܥܕܬܐ ܕܡܕܢܚܐ، ܦܪܝܫܐܝܬ ܥܕܬܐ ܕܡܕܢܚܐ ܕܝܢ، ܥܕܬܐ ܕܡܕܢܚܐ ܕܝܢ. ܗܢܘ ܕܝܢ، ܝܥܢܝ ܐܢ ܓܫܩܚ ܡܢ ܫܒܘܪ ܡܠܟܐ، ܘܐܢ ܓܫܩܚ ܡܢ ܡܫܠܡܢܘܬܐ ܐܝܡܢ ܒܐܬܝܐ ܝܠܗ، ܘܐܢ ܓܫܩܚ ܠܬܝܡܪܠܝܢ، ܐܝܢܝ ܕܩܪܩܦܝܬܐ ܕܟܐ ܩܛܠ ܗܘܐ ܠܗܘܢ ܡܢ ܐܢܫ̈ܐ ܕܝܗܘܐ ܕܪܩܘܒܠ، ܠܐ ܩܒܠܝ ܗܘܐ ܠܗܝܡܢܘܬܐ، ܝܗܘܐ ܕܠܐ ܡܢܝܢܐ ܓܘ ܒܓܕܕ ܘܫܪܟܐ. ܘܚܪܬܐ ܡܓܘܠܝ̈ܐ ܐܝܡܢ ܐܬܐ ܠܗܘܢ ܘܩܛܠܐ ܕܗܘܐ ܠܗ، ܗܝܓܗ ܓܘ ܕܗܘ ܐܗܘܠ ܕܡܓܘܠܝ̈ܐ ܘܩܛܠܐ ܘܦܪܡܝܬܐ، ܒܚܙܝܐ ܝܘܚ ܐܬܐ ܠܗ ܚܕ ܦܘܠܓܐ ܐܚܪܢܐ ܩܐ ܕܝܢ، ܚܕ ܕܫܡܢ ܐܚܪܢܐ ܩܡ ܐܬܐ ܠܢ، ܕܫܡܢ ܒܥܠܕܒܒܐ ܩܡ ܐܬܐ ܠܢ ܡܢ ܡܥܪܒܐ، ܐܝܢܝ ܕܝܗܘܐ ܒܫܡܐ ܕܡܫܝܚܐ، ܒܫܡܐ ܕܡܫܝܚܐ. ܐܬܐ ܠܗܘܢ missionaries، ܐܬܐ ܠܗܘܢ ܡܫܚܕܢ̈ܐ ܡܢ ܪܘܡܐ، ܥܒܝܪܗܘܢ ܓܘܢ، ܐܚܢܢ ܢܦܝܠܐ ܬܚܘܬ ܩܛܠܐ ܘܦܪܡܝܬܐ، ܘܡܠܬܢ ܒܥܪܩܐ ܠܕܐܗܐ ܦܬܐ ܘܠܕܐܗܐ ܦܬܐ، missionaries ܡܫܚܕܢ̈ܐ ܡܢ ܪܘܡܐ ܐܬܐ ܠܗܘܢ، ܩܡ ܟܠܦܝ ܠܢ، ܡܠܬܢ ܩܡ ܥܒܕܝ ܠܗ ܬܪܝ ܩܛܥ̈ܐ. ܘܗܢܘ ܕܝܢ ܗܘܐ ܠܗ ܗܘ ܦܘܠܓܐ ܫܢܬܐ 1551 ܓܘ ܥܕܬܐ ܕܝܢ، ܐܝܡܢ ܣܘܠܩܐ ܕܝܗܘܐ ܓܘܪܐ ܕܕܝܪܐ ܕܪܒܢ ܗܘܪܡܙܕ ܦܝܫ ܠܗ ܣܝܡܐ ܦܛܪܝܪܟܐ، ܘܥܕܬܢ ܦܝܫ ܠܗ ܟܠܦܬܐ ܠܬܪܝ ܣܗܡ̈ܐ. ܡܢ ܕܗܝܓܗ 1400 ܐܚܢܢ ܓܘ اضطهادات ܘܕܐܢ ܫܢ̈ܐ ܕܩܕܡ ܡܢܗ، ܘܐܗܐ ܦܘܠܓܐ ܕܗܘܐ ܠܗ ܓܘܢ ܡܢ ܪܘܡܐ، ܦܘܠܓܐ ܕܗܘܐ ܠܗ ܓܘܢ، ܘܡܠܬܢ ܒܥܪܩܐ ܡܢ عثمانيين ܘܡܢ ܩܘܪܕܝܐ ܘܡܢ ܫܪܟܐ، ܗܘܐ ܠܗ ܓܘ ܒܝܬܘܬܐ ܕܡܪܝ ܫܡܥܘܢܐ ܩܕ ܐܚܢܢ ܟܐ ܩܐܡ ܗܘܐ ܠܢ ܗܡܫܐ ܦܛܪܝܪܟܐ. ܘܐܢܝ ܐܗܘܠܬ̈ܐ ܡܘܥܒܕ ܠܗܘܢ ܩܕ ܐܚܢܢ ܠܐ ܝܘܚ ܡܨܝܐ ܠܐ ܡܕܪ̈ܫܝܬܐ ܡܩܡܚ ܗܘܐ ܩܐ ܓܢܢ، ܠܐ ܝܘܚ ܡܨܝܐ ܒܢܘܢ̈ܢ educate ܥܒܕܚ ܗܘܐ ܠܢ ܓܘ ܝܘܠܦܢܐ ܡܫܝܚܝܐ ܡܢ ܟܡܪ̈ܝܬܐ ܘܡܢ ܥܓܙܝܬ̈ܐ. ܩܐ ܒܘܬ ܕܐܗܐ ܗܝܟ ܚܕ ܠܐ ܠܝܡ ܠܢ ܩܕ ܐܡܪ ܩܐ ܕܝܢ ܐܚܬܘܢ ܕܐܟܝ ܡܨܝܐ ܝܬܘܢ ܩܕ ܣܝܡܝܬܘܢ ܚܕ ܦܪܨܘܦܐ ܓܘ 16 ܝܢ 12 ܫܢ̈ܐ ܕܗܘܐ ܦܛܪܝܪܟܐ. ܐܗܘܠܬ̈ܐ ܐܝܟ ܕܐܡܪܝ. ܩܐ ܒܘܬ ܕܐܗܐ ܡܪܝ ܒܢܝܡܝܢ ܢܘܗܪܐ ܥܠܘܗ ܐܦܢ ܝܗܘܐ ܚܕ ܓܘܢܩܐ ܓܘ ܕܐܢܝ ܫܢ̈ܐ، ܐܝܢܐ ܒܕܘܙܘܬܐ، ܐܝܟ ܕܗܡܙܘܡܐ ܝܢܐ ܒܣܗ ܩܕ ܝܗܘܐ ܚܕ ܐܢܫܐ ܪܒܐ كامل ܓܘ ܩܛܝܬܐ ܕܝܗ، ܓܘ قيادة ܕܝܗ، ܓܘ ܡܕܒܪܢܘܬܐ ܕܝܗ، ܓܘ leadership ܕܝܗ. ܘܦܐܫ ܗܘܐ ܚܘܫܒܢܐ ܚܕ ܐܢܫܐ ܕܝܗܘܐ ܕܡܓܕ ܐܝܟ 40 ܫܢ̈ܐ. ܘܗܝܓܗ ܡܪܝ ܒܢܝܡܝܢ ܪܒܐ ܡܢ ܡܢܕܝܢ̈ܐ ܕܥܒܕ ܗܘܐ ܠܗܘܢ ܗܡܫܐ ܐܝܬ ܗܘܐ ܠܗ ܡܠܘܟܘܬܐ، ܝܥܢܝ ܗܢܘ ܕܝܢ ܐܝܬ ܗܘܐ ܠܗ استشارة ܝܥܒܕ ܗܘܐ، ܝܥܢܝ counseling ܝܥܒܕ ܗܘܐ ܡܢ ܪ̈ܫܢܐ ܕܥܫܝܪܬܐ. ܣܒܒ ܐܚܢܢ ܗܝܓܗ ܓܘ ܡܠܬܢ ܒܘܪܒܙܬܐ ܓܘ ܬܘܪܟܝܐ، ܒܘܪܒܙܬܐ ܓܘ ܚܕ ܣܗܡܐ ܓܘ ܥܝܪܩ ܘܚܕ ܣܗܡܐ ܓܘ ܐܝܪܢ. ܗܝܓܗ ܐܝܬ ܗܘܐ ܠܢ ܥܫܝܪܬܐ، ܥܫܝܪܬܐ، عشائر، tribes، ܝܗܘܐ ܚܡܫܐ، ܕܝܗܘܐ ܕܝܪܝ، ܬܚܘܡܐ، ܕܝܙܢ، عشيرة ܕܝܙܢ completely ܦܪܩܬܐ ܝܠܗ، ܛܠܩܬܐ ܝܠܗ، ܘܕܝܢܐ ܩܛܝܠܐ ܩܘܪܕܝܐ، ܘܓܝܠܘ ܘܒܙ. ܐܢܝ ܝܗܘܐ ܚܡܫܐ ܥܫܝܪܬܐ. ܐܢܝ ܚܡܫܐ ܥܫܝܪܬܐ ܐܝܬ ܗܘܐ ܠܗܘܢ ܪܫܐ، ܡܠܟܐ ܩܪܝ ܗܘܐ ܠܗܘܢ. ܩܐ ܒܘܬ ܕܐܗܐ ܒܬ ܚܙܚ ܡܪܝ ܒܢܝܡܝܢ ܓܘ ܕܗܝ ܫܢ̈ܐ ܕ17 ܘ20 ܘ25 ܘ30 ܐܝܬ ܗܘܐ ܠܗ ܗܝ ܦܪܡܝܬܐ، ܟܐ ܫܩܠ ܗܘܐ ܝܗܒܠ ܗܘܐ ܡܢ ܕܐܢܝ ܪ̈ܫܢܐ ܕܥܫܝܪܬܐ ܩܕ ܚܙܝ ܗܘܘ ܡܘܕܝ ܩܕ ܡܨܝ ܗܘܘ ܥܒܕ ܗܘܘ ܩܐ ܡܠܬܐ ܕܝܢ. ܗܠܒܬ ܒܝܕܥܝܐ ܝܘܚ ܩܕ ܓܘ ܕܐܢܝ ܫܢ̈ܐ ܬܘܪܟܝܐ، دولة العثمانية ܝܗܘܐ ܪܒܐ ܕܪܩܘܒܠ ܕܐܬܪ̈ܘܬܐ ܦܪ̈ܝܫܐ ܘܚܕ ܡܢܗ ܝܗܘܐ ܕܝܢ. ܘܪܒܐ ܓܗ̈ܐ ܛܠܝܒܐ ܝܢܐ ܩܕ ܐܚܢܢ، ܝܥܢܝ ܡܪܝ ܒܢܝܡܝܢ، ܩܕ ܗܘ ܙܝܢܐ ܕܐܝܬ ܗܘܐ ܡܢܗ، ܟܟܐ ܕܐܝܬ ܗܘܐ ܡܢܗ، ܥܙܒܐ ܕܐܝܬ ܗܘܐ ܡܢܗ ܩܕ ܪܦܝ ܗܘܐ ܠܗ، ܐܝܢܐ ܗܝܟ ܥܕܢܐ ܡܪܝ ܒܢܝܡܝܢ ܠܐ ܝܠܗ ܪܘܦܐ، ܣܒܒ ܒܝܕܥܝܐ ܝܗܘܐ ܩܕ ܐܢ ܟܟܐ ܕܝܗ ܪܦܐ ܗܘܐ ܠܗ، ممكن completely ܡܠܬܐ ܕܝܢ ܒܬ ܬܠܩܝ ܗܘܐ ܠܗ. ܘܒܚܙܝܐ ܝܘܚ ܩܕ ܫܢܬܐ 1915 ܕܐܟܝ ܚܕ ܦܪܡܬܐ ܗܘܝܐ ܝܠܗ ܥܠ ܡܠܬܐ ܕܝܢ ܒܡܕܒܪܢܘܬܐ ܕܐܢܐ ܗܡܘܢܐ ܝܘܢ ܐܢܓܠܣܢܝ̈ܐ ܘܐܬܪ̈ܘܬܐ ܕܡܕܢܚܐ ܘܬܘܪܟܝܐ ܘܩܘܪܕܝܐ ܙܐ ܓܘܗ ܓܘܗ. ܐܝܢܐ ܩܘܪܕܝܐ ܒܘܫ ܙܘܕܐ ܝܗܘܐ ܡܕܘܒܪܐ ܝܢ ܒܫܩܠܐ ܬܚܡܢܝܬ̈ܐ ܡܢ ܬܘܪܟܝܐ ܒܓܢܗ. ܘܫܢܬܐ ܕ1915 ܐܪ̈ܡܢܝܐ ܘܐܬܘܪ̈ܝܐ ܡܠܝܘܢ ܙܘܕܐ ܦܝܫܐ ܝܢܐ ܩܛܝܠܐ ܘܦܝܫܐ ܝܢܐ ܦܪܝܡܐ. ܡܪܝ ܒܢܝܡܝܢ ܓܪܘܒܐ ܝܠܗ ܩܕ ܫܩܠ ܝܗܒܠ ܡܢ ܫܘܠܛܢܐ ܕܐܘܪ̈ܣܢܝܐ، ܩܕ ممكن ܐܢܝ ܡܨܝ ܗܘܘ ܗܝܪܝ ܗܘܘ ܩܐ ܡܠܬܐ ܕܝܢ. ܐܝܢܐ ܐܢܝ ܙܐ، ܡܢ ܒܬܪ ܪܘܣܝܐ ܗܘ ܫܘܠܛܢܐ ܩܕܡܝܐ ܦܪܩܐ ܝܠܗ ܡܠܟܘܬܐ، ܘܒܫܢܬܐ ܕ1917 ܗܘܝܐ ܝܠܗ ܚܕ ܫܘܠܛܢܐ ܕاشتراكية، ܗܝܟ ܩܘܠܐ ܩܐ ܡܠܬܐ ܕܝܢ ܠܐ ܝܢܐ ܦܝܫܐ ܬܘܡܡܐ، ܘܗܝܟ ܡܢܕܝ ܠܐ ܝܠܗ ܦܝܫܐ ܡܨܝܐ ܩܕ ܥܒܕ ܩܐ ܡܠܬܐ ܕܝܢ. ܝܥܢܝ ܪܒܐ خيبة أمل ܐܝܬ ܗܘܐ ܩܐ ܚܣܝܐ ܡܪܝ ܒܢܝܡܝܢ. ܫܢܬܐ ܕ1915 ܩܕ ܚܘܟܡܐ ܕܬܘܪܟܝܐ ܡܨܝ ܗܘܐ ܒܘܫ ܙܘܕܐ ܙܒܛܢ ܗܘܐ ܥܠ ܡܪܝ ܒܢܝܡܝܢ ܘܥܠ ܡܠܬܐ ܕܝܢ، ܐܡܪܐ ܝܢܐ ܩܐ ܕܝܗ ܩܕ ܐܚܘܢܘܟ ܗܘܪܡܙ ܦܝܫܠܗ ܕܒܝܩܐ، ܦܝܫܐ ܝܠܗ ܕܒܝܩܐ. ܘܐܢ ܠܐ ܐܬܝ ܘܪ̈ܫܢܐ ܕܥܫܝܪܬܐ ܘܐܘܡܬܐ ܐܬܘܪܝܬܐ، ܐܢ ܠܐ ܪܦܝܬܘܢ ܟܟܐ ܕܝܘܟܘܢ، ܙܝܢܐ ܕܝܘܟܘܢ، ܐܚܘܢܘܟ ܒܬ ܦܐܫ ܩܛܝܠܐ. ܘܟܠܢ ܒܝܕܥܝܐ ܝܘܚ ܗܘ ܡܢܕܝ ܫܪܝܪܐ ܘܓܢܒܪܐ ܩܕ ܡܪܝ ܒܢܝܡܝܢ ܩܡ ܥܒܕ ܠܗ، ܐܝܢܝ ܕܚܙܐ ܠܢ ܩܕ ܒܐܡܪܐ ܝܠܗ ܒܚܕ ܦܨܠܐ ܝܢ ܐܘ ܐܚܪܢܐ، ܐܢܐ ܝܘܢ ܡܕܒܪܢܐ ܕܐܘܡܬܐ ܘܕܥܕܬܐ، ܘܐܝܬ ܠܝ ܪܒܐ ܒܢܘܢ̈ܐ، ܐܝܬ ܠܝ ܪܒܐ ܫܪܟܐ. ܐܢܐ ܠܐ ܡܨܢ ܡܠܬܐ ܕܝܝ ܣܦܢܐ ܒܘܬ ܚܛܪ ܕܐܚܘܢܝ ܗܘܪܡܙ، ܣܒܒ ܐܚܘܢܝ ܝܠܗ ܚܕ ܦܪܨܘܦܐ. ܫܒܘܩ ܐܚܘܢܝ، ܚܝ̈ܐ ܕܐܚܘܢܝ، ܡܝܬܐ ܕܐܚܘܢܝ، ܐܝܢܐ ܚܝܘܗ ܫܒܘܩ ܗܘܝ ܕܒܚܐ ܡܢ ܓܒܐ ܕܡܠܬܝ، ܡܢ ܓܒܐ ܕܐܘܡܬܐ. ܘܐܕܝܘܡ ܪܒܐ ܙܚܡܬ ܝܠܗ ܩܕ ܚܕ ܒܪܢܫܐ ܐܗܐ ܡܢܕܝ ܥܒܕ ܠܗ، ܐܢ ܝܘܚ ܥܕܬܢܝ̈ܐ ܘܐܢ ܝܘܚ ܐܘܡܬܢܝ̈ܐ. ܘܐܗܐ ܡܠܘܦܐ ܝܠܗ ܩܐ ܕܝܢ ܥܕܬܢܐܝܬ ܘܐܘܡܬܢܐܝܬ. ܟܠ ܚܕ ܡܢܢ ܕܝܠܗ ܓܘ ܡܕܒܪܢܘܬܐ ܥܕܬܢܝܬܐ ܘܗܪ ܕܐܟܝ ܙܐ ܐܘܡܬܢܝܬܐ، ܐܢܐ ܗܘܢ ܗܘ ܩܕܡܝܐ ܐܝܟ ܐܢܫܐ ܕܥܕܬܐ، ܩܕ ܡܨܚ ܡܛܚ ܠܕܗܝ ܓܢܒܪܘܬܐ ܕܡܪܝ ܒܢܝܡܝܢ، ܩܕ ܗܘܝ ܐܢܫ̈ܢ ܘܚܙܡܢ̈ܢ ܣܦܚ ܠܗܘܢ ܒܘܬ ܚܛܪ ܕܥܕܬܢ ܘܒܘܬ ܚܛܪ ܕܡܠܬܢ ܩܕ ܚܝܐ. ܘܡܪܝ ܒܢܝܡܝܢ ܗܠܒܬ ܒܬ ܚܙܚ ܐܘܦ ܐܘܪ̈ܣܢܝܐ، ܗܝ قيادة ܕܐܝܬ ܗܘܐ ܠܗܘܢ ܓܘ ܐܘܪܡܝ، ܓܪܘܒܐ ܝܢܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܩܕ ܐܡܪܝ ܩܐ ܡܪܝ ܒܢܝܡܝܢ، ܐܝܡܢ ܕܣܩܠܗ ܦܪܝܫܐܝܬ ܠܣܠܡܣ، ܩܕ ܚܙܝ ܗܘܐ ܡܘ ܡܨܝ ܗܘܐ ܥܒܕ ܗܘܐ، ܣܠܡܣ ܓܘ ܐܝܪܢ، ܡܘ ܡܨܝ ܗܘܐ ܥܒܕ ܗܘܐ ܩܐ ܐܘܡܬܐ ܕܝܢ. ܡܕܒܪܢܘܬܐ ܕܐܘܪ̈ܣܢܝܐ ܒܐܡܪܐ ܝܢܐ ܩܐ ܡܪܝ ܒܢܝܡܝܢ، ܐܢܬ ܕܝܘܬ ܡܛܝܐ ܠܣܠܡܣ، ܐܗܘܠ ܠܐ ܝܠܗ ܒܣܡܬܐ ܕܦܠܫܐ. ܦܘܫ ܠܐܟܐ، ܕܠܐ ܐܬܐ ܚܕ ܙܪܪ ܐܠܘܟ، ܕܠܐ ܦܝܫܬ ܩܛܝܠܐ. ܡܪܝ ܒܢܝܡܝܢ ܒܐܡܪܐ ܝܠܗ ܐܢܐ ܐܬܐ ܠܝ ܩܕ ܦܪܩܢ، ܝܥܢܝ إنقاذ ܥܒܕܢ ܩܐ ܡܠܬ ܕܝܝ، ܠܐ ܩܐ ܓܢܝ. ܘܐܢܐ ܒܬ ܕܥܪܢ ܐܝܟܐ ܕܝܠܗ ܡܠܬ ܕܝܝ، ܒܬ ܕܥܪܢ ܐܝܟܐ ܕܝܠܗ ܡܠܬ ܕܝܝ، ܩܕ ܚܝܢ ܡܢܝܗܝ. ܐܢ ܚܝܐ ܝܢܐ ܒܬ ܚܝܢ ܡܢܝܗܝ، ܘܐܢ ܡܝܬܐ ܝܢܐ ܒܬ ܡܝܬܢ ܥܡܝܗܝ. ܐܗܐ ܝܠܗ ܗܡܙܡܬܝ ܕܐܡܝܪܐ ܠܝ ܐܢܐ ܓܘ ܥܐܕܐ ܙܥܘܪܐ، ܩܕ ܐܡܪܝ ܐܗܐ ܝܠܗ ܓܢܒܪܘܬܐ ܕܟܠ ܚܕ ܡܢܢ ܕܥܒܕ ܠܗ، ܝܠܗ ܐܝܡܢ ܐܚܢܢ ܟܠ ܚܕ ܡܢܢ ܚܝܢ ܡܬܚ ܠܗܘܢ ܡܢ ܓܒܐ ܕܥܕܬܢ ܘܡܢ ܓܒܐ ܕܡܠܬܢ. ܠܐ ܗܘܝܐ ܩܕ ܡܠܬܝ ܗܘܝܐ ܠܩܕܡܐ ܘܐܢܐ ܗܘܢ ܠܒܬܪܐ ܘܙܕܥܝܐ ܠܓܢܝ. ܠܐ. ܩܕ ܐܢܐ ܡܬܢ ܠܗܘܢ ܚܝܝ ܡܢ ܓܒܐ ܕܥܕܬܝ، ܡܢ ܓܒܐ ܕܡܠܬܝ، ܐܝܟ ܕܡܪܝ ܒܢܝܡܝܢ ܢܘܗܪܐ ܥܠܗ ܒܐܡܪܐ ܝܠܗ. ܗܠܒܬ ܡܪܝ ܒܢܝܡܝܢ ܟܠܢ ܒܝܕܥܝܐ ܝܘܚ ܗܘ غدر ܕܗܘܐ ܠܗ، اغتيال ܩܡ ܥܒܕܝ ܠܗ ܒܫܢܬܐ 1918، ܒܫܪܝܬܐ ܕܨܘܡܐ ܓܘܪܐ، ܐܝܡܢ ܒܚܫܐ ܝܠܗ ܩܕ ܬܦܩ ܒܣܡܟܘ، ܕܝܗܘܐ ܪܫܐ ܕܚܕ قبيلة ܕܩܘܪܕܝܐ، ܫܟܟ، ܓܪܘܒܐ ܝܠܗ ܩܕ ܒܚܙܝܐ ܝܠܗ ܡܢ ܒܬܪ ܕܐܘܪܘܣܢܝܐ ܘܐܢܓܠܣܢܝܐ ܗܝܟ ܡܢܕܝ ܠܐ ܝܢܐ ܡܨܝܐ، ܓܪܘܒܐ ܝܠܗ ܩܕ ܡܢ ܩܘܪܕܝܐ ܩܕ ممكن ܗܘܝ ܠܗ ܚܕܐ ܩܪܒܢܬܐ ܘܦܪܡܝܬܐ ܩܕ ܗܘܐ ܚܕ ܫܠܡܐ ܓܘ ܕܗܝ ܕܘܟܢ̈ܐ ܕܝܗܘܐ ܒܚܝܐ. ܐܝܢܐ ܝܕܥ ܠܢ ܩܕ ܣܡܟܘ ܒܡܕܒܪܢܘܬܐ ܕܐܬܪ̈ܘܬܐ ܕܡܕܢܚܐ ܕܝܗܘܐ ܬܡܐ، ܩܕ ܕܐܟܝ ܡܘܪܝܙ ܠܗܘܢ، ܩܕ ܡܪܝ ܒܢܝܡܝܢ ܡܢ ܒܬܪ ܦܠܛܐ ܝܠܗ، ܒܚܙܝܐ ܝܘܚ ܗܘ ܓܘܠܐ ܩܕܡܝܬܐ ܓܘ صدره ܒܡܚܝܐ ܝܢܐ، ܦܝܫܐ ܝܠܗ ܩܛܝܠܐ ܒܫܢܬܐ ܕ1918، ܗܘ ܘܟܡܐ ܐܢܫ̈ܐ ܡܢܗ، ܘܚܪܬܐ ܐܚܪܢܐ، ܐܝܓܗ ܕܒܝܕܥܝܐ ܝܘܚ ܩܕ ܐܝܡܢ ܦܛܪܝܪܟܐ ܦܝܫܐ ܝܠܗ ܩܛܝܠܐ، ܡܠܬ ܟܠ ܟܠܢܐܝܬ ܒܚܒܛܐ ܝܠܗ، ܚܪܒܘܫܐ ܝܠܗ، ܒܚܫܒܐ ܝܢܐ ܩܕ ܒܬ ܦܪܩܝ ܡܢ ܥܕܬܢ، ܒܬ ܦܪܩܝ ܡܢ ܡܠܬܢ. ممكن ܐܝܬ ܗܘܐ ܥܕܬ̈ܐ ܐܚܪ̈ܢܐ، ممكن ܐܝܬ ܗܘܐ ܚܝܠܐ ܐܚܪ̈ܢܐ ܩܕ ܒܥܝ ܗܘܘ ܦܪܩܝ ܗܘܘ ܡܢ ܥܕܬܐ، ܒܪܫܢܘܬܐ ܕܥܕܬܐ، ܩܕ ܥܕܬܐ ܕܡܕܢܚܐ ܟܠ ܟܠܢܐܝܬ ܦܪܩܐ ܗܘܐ. ܐܝܢܐ ܗܘ ܡܫܝܚܐ ܕܝܠܗ ܗܘܝܐ ܡܢ ܥܕܬܐ ܕܡܕܢܚܐ، ܗܘ ܒܬ ܗܘܐ ܡܢܗ ܗܠ ܐܬܝܬܗ ܓܗܐ ܬܪܝ. ܗܝܟ ܥܕܢܐ ܐܝ ܥܕܬܐ ܫܪܝܐ ܗܘܝܐ ܛܦܛܘܦܐ، ܐܝܢܐ ܗܝܟ ܥܕܢܐ ܠܐ ܟܠܡܐ. ܡܪܝ ܒܢܝܡܝܢ ܝܠܗ ܚܕ ܡܝܬ ܠܗ ܒܘܬ ܚܛܪ ܕܥܕܬܐ، ܐܝܢܐ ܡܝܬ ܠܗ ܚܕ ܓܢܒܪܐ، ܠܐ ܚܕ ܙܕܘܥܢܐ، ܠܐ ܚܕ جبان، ܚܣ ܠܝ، ܠܐ ܚܕ coward، ܡܝܬ ܠܗ ܚܕ ܓܢܒܪܐ، ܩܐ ܒܘܬ ܕܐܗܐ ܫܡܗ ܠܕܪܕܪܝܢ ܒܬ ܗܘܐ ܕܟܝܪܐ. ܘܐܝܡܢ ܕܐܢܐ ܘܐܢܬܝ ܡܝܬܚ ܐܝܟ ܓܢܒܪ̈ܐ ܒܘܬ ܚܛܪ ܕܥܕܬܢ، ܒܘܬ ܡܠܬܢ، ܗܝ ܥܕܢܐ ܫܡܢ ܒܬ ܦܐܫ ܕܟܝܪܐ. ܐܝܢܐ ܐܢ ܥܪܩܚ، ܐܝܟ ܕܝܘܚ ܒܥܪܩܐ ܐܕܝܘܡ ܡܢ كورونا، ܒܥܪܩܐ ܝܘܚ، ܒܙܕܥܝܐ ܝܘܚ، يا رب ܡܘ ܟܪܐ ܐܚܢܢ ܒܬ ܥܒܕܚ ܩܐ ܡܠܬܐ ܕܝܢ، ܝܢ ܩܐ ܒܢܘܢ̈ܢ، ܝܢ ܩܐ ܒܢܬ̈ܢ، ܝܢ ܩܐ ܥܕܬܐ ܕܝܢ؟ ܩܐ ܒܘܬ ܕܐܗܐ ܒܬ ܐܡܪܢ، ܣܗܕܐ ܩܕܝܫܐ ܕܗܘܐ ܠܗ ܒܘܬ ܚܛܪ ܕܥܕܬܗ، ܒܘܬ ܚܛܪ ܕܡܠܬܗ، ܗܘܐ ܚܕ ܛܘܦܣܐ ܩܐ ܕܝܢ. ܘܡܪܢ ܝܫܘܥ ܡܫܝܚܐ ܡܢܝܚ ܠܗ ܪܘܚܗ ܘܪܘܚܐ ܕܟܠܗ ܒܝܬܘܬܐ ܕܡܪܝ ܫܡܥܘܢܐ ܘܒܝܬܘܬܐ ܕܡܪܝ ܝܘܣܦ، ܐܝܢܝ ܕܝܢܐ ܕܘܙܘܬܐ ܚܘܡܝܘ ܐܗܐ ܥܕܬܐ ܩܐ ܙܘܕܐ ܡܢ 600 ܫܢ̈ܐ ܓܘ ܐܗܘܠܬ̈ܐ ܪܒܐ ܪܒܐ ܥܣܩ̈ܐ ܩܕ ܐܢܝ ܚܘܡܝܘ ܝܢܐ. ܐܕܝܘܡ ܫܟܝܪܐ ܡܪܝܐ ܕܘܠܗ ܐܝܬܠܢ ܡܕܒܪܢܘܬܐ ܐܚܪܬܐ، ܐܠܗܐ ܕܒܩ ܒܐܝܕܐ ܕܩܕܝܫܘܬ ܦܛܪܝܪܟܐ ܘܥܠܢ̈ܐ ܐܚܪ̈ܢܐ، ܘܒܚܝܠܐ ܕܡܪܝܐ ܒܬ ܗܘܝ ܠܢ ܩܐ ܕܥܬܝܕ ܗܕܟܐ ܓܢܒܪ̈ܐ، ܐܢ ܗܘܝ ܐܦܣܩܘܦ̈ܐ ܝܢ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ ܓܘ ܥܕܬܐ، ܩܕ ܗܘܝ ܡܓܕ ܚܝܝܗܝ ܩܕܡܝܬܐ ܡܬܝ ܠܗܘܢ ܒܘܬ ܚܛܪ ܕܥܕܬܐ ܘܒܘܬ ܚܛܪ ܕܐܘܡܬܐ، ܚܪܬܐ ܬܚܡܢܝ ܒܘܬ ܓܢܝܗܝ. ܥܕܬܐ ܡܫܝܚܐ، ܥܕܬܐ ܡܠܬ، ܚܪܬܐ ܐܢܐ. ܐܗܐ ܡܨܐ ܗܘܐ ܚܕ ܪܥܝܐ ܨܦܝܝ ܘܫܪܝܪܐ.